ཡ་ཇུ་ལེ། ད་ང་ཞ་ཅབ་ཆུ་ཤུལ་ལི་ཡུལ་ལ་ལེབས་ཏེ་ཨིན་ལེ། ཏེ་ནེ་དག་ས་ཙ་པིག་སྟིང་ནེ་ག་རི་11་གི་ཀ་ཏེ་ནེ་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་ཏེ་ནེ་ཨི་ཀ་མི་མང་ལ་འཕོ་བ་གནང་ང་མཛད་ཅེས་ཨིན་ནོག་ལེ། Happy birthday, dear Zumskit. Happy birthday to you. बापरे। भगवान जी। करे दातों करे। རྒྱབ་བ་ནོག་ཧེ་ད་ཨ་ཅེས་ཐ་ནོག་ཡ། ཅེས་ཞུ་སེ་ནོག་ང་ཡང་ཉིས་ཀ་དག་ས་ཨི་ཆུ་ཤུལ་ལི་དགོན་པ་རྙིང་པའི་ཀ་ནེ་ཨིན་ལེ། ཏེ་ནེ་དེ་རིང་ཟམ་མཇལ་མི་མང་པོ་ཡོངས་སེ་འདུག་ཡ་ལེ། ཡ། ཀ་ས་ད། ཀ་ཇུ་ལེ། རི་མ་ཆེ་ལ་ཟག་སྐར་ལང་རྒྱས་ལ་དག་ས་ཆུ་ཤུལ་ལི་དགོན་པ་རྙིང་པ་མཇལ་སེ་ལེ། ཏེ་ནེ་སུ་བ་མོ་ལ་ཙབས། The next morning. ནུ་ནུ་ལེ། ད་ཇུ་ལེ་རེ་བ་ཆེ་ན་ཟེར་ཁན་ལང་རྒྱས་ལ། གོ་གི་རི་ནེ་དེ་རིང་ཕརསྟ་ཌེ། ལག་ཏུ་མང་ཆེ་བ་བཙུགས་ཚར་ལེ། དེ་ནེ་ཕེད་པོ་ཐོ་རེ་ཚུགས་ལ་གོ་ཤེས་ལེ། ཉེ་ཞ་གུན་ལ་ངས་གཟིགས་ཤིག་ལ་ཕུལ་ལེ། ཧ། ཡ་ཚར་དུག་ལེ། ཚར་དུག་ཚར་མི་ཅུ་ཅུ། ཆུ་ཆུ་ཉིན་ཙ་ཚར་དོ་ཚར་མི་རུ། ཧ། དུ་ཀ་ན་ཅི་གུན་ནི་ནོག་པ། ཡ་ཡ། བ་ད་ས་ལུག་དེ་བེག་ད་ར་ཚུ་ར། ནོར་བུ་ཡོད་ཀྱག། བླ་མའི་སྐུ་ཚེ་རིང་ཞིག་ཡེ་ཅེ་མ་ནི་ཨི་ཙམ་བདེ་མོ་ས་ལ་རག་ཡ་ལེ། མ་ནི་ཡེ་ཅ་དུ་ཕྲུག་ནང་ཚང་མ་ལ་ཐུགས་རྗེ་ཆེ་ལེ། ལུས་སལ་ཅེས་ལ་ཨིན་ཊར་བིའུ་སལ་ཅེས་ལ། ཡ་ཇུ་ལེ། དེ་རིང་ལག་ཚོ་ཙམ་ཞིག་བཙུགས་སོང་ན་བི། ད་ལག་ཚོ་ཅང་ཙང་ཀ་མེད་ལེ། ངས་ཡང་ཡ་ཚོ་མང་པོ་དེ་ཡང་ཡི་རེ་མཉམ་པོ་བཙུགས་ཏེ་མ་ནི་ཡང་མེད་ལ་ལེ། ཨོ་ཀ་ས་ལེ། ཨེ་ཀ་སུ་སོང་ཨ་ཅེ། ཡ་ལག་ཚོ་བཙུགས་པིན་ན། ཙམ་བཙུགས་པིན་ཊོ་ཊལ། བདུན་པ་ཟེར་རང་། ཨ་མ་ལེ། ཡ་ནོ་ནེ་ཙམ་བཙུགས་པིན། མིང་ང་ཅི་ཟེར་ར། ཅོག་རང་འགྲོ་ཀ་ནེ་ལེ། ནོ་ནོ་ཀ་ནེ། ཨིས་ཀ་སྐྱུར་བུ་ཇོ་ན། རིག་ཤེས་མེད་ན་ཅོས་པིན་ན། ད་ཛ་ར་ཛ་ཆ་ད། གུཌ། ཅི་ཟི་དང་ཅི་ལོ། ང་ཅི་ཟེར་ཨི་བོ་ཨོཕ་མ་ཅོ་ན་མི་འདྲ་ཡོད་ཀྱག་རུམ་པ་རེ་མ་ཚུར་གན་ཅིག་ཡ་ཇུ་ནུ་ནུ། དུ་ངོ་ཏི་ག་ཅེ། ཡ་ཇོ་པ་ཡ་ཁྱ་ཉིས་ཀའི་ལག་ཚུ་ཙམ་ཚུགས་སྤིན་ག་རེ། 285 ལེ། ཧ། 285། 285 ཚུགས་སྤིན་ན། ནག་སོ་མ་ཐོང་། ཡ་ཇོ་པ་ཡ་མིག་ར་ལྡེ་མོ་རིང་སོ་པ་ཙམ་དང་སྤིན། མིག་ར། ཧ། 100 རུ་པིས་གི་ས། ཨེ། མ་རོ། ཁན་པོ་སིན། ཁྱེད་རང་ན་ང་ཅག་གོ་ལི་རག་སོང་། ང་ས་དེ་ད། The next morning. ཧ། ཏོ་བིས་ཀེ་ཊི་ནོག་པ། ཨོ་ཏོ་ཟོ་ཧེ། ཞིམ་པེ་ཡོད་ཀྱག་ཨོ་རེན་ཇི་ནེ་ན་ཏི་ག་ལེ། ཏི་ག་ལེ། ན་ཏི་ག་མ་ཏི། ཏི་ག་ལེ། ཨོ་ཅུ་ཐེང་། ཨོ་ཏིག་ཏིག། Thank you, thank you, thank you. ལུང་གྲུབ་ཀ་སོང་སོ། ཡང་ཅི་ཙག་པ་ལེ། གོས་གོས། ཨོ་ལེ་ཨོ་ལེ། ཨི་ཀ་གེན་ཀེ་ཇི་ཡ་ཇི་ཞུ་ཡུ་ཊུབ་ཚང་མ་ཕེ་ཡ་ཏེ་ཅོས་ལོ་ཧ་ལ་ནུ་ནུ། ཀ་ལ། ཁྱེད་སར་པོ་གོན་དང་དེ་ཐོ་ཁྱོད་གོན་ལོ་པ་གེན་ལེ་ཤར་པོ་གོན་ཏེ་ཟེར་ལོ་པ། མ་འདྲེ་དང་དེ། Go green, go organic. ཀ་རེ་ཤར་རྒྱབ་པོ་སྟོན་ན་ཀ་རེ། ཡ་ཀ་རེ། Go green, go organic. ཡ་ཌཱནས་གཏོང་བའི་དེ་ནི་ཆེ་ན་ཁ་དེ་མ་ནེ་མ་ཆ་མེད་དོ། ཨོ་ཅུ་ཐེང་ཀིའུ། ཀ་རེ་ཀ་སུ་སང་ཨ་ཅེ་སུ་སང་། སི་མའིལ། ཏེ་ན་ཙོགས་ལུ་གྲུབ་དཔོན་ལྷུན་གྲུབ་ལེ། ཏེ་ན་ཙོགས་གྲུབ་དཔོན་འཇིགས་མེད། མི་ང་ཅི་ཟེར་ཅན་ལེ། ཉེ་ཞ་ལའང་ཡང་ཐུགས་རྗེ་ཆེ་ཞུ་ཅན། ང་ཞའི་ཆུ་ཤུར་ཡུལ་པ་དང་དགོན་ཚོགས་གཉིས་ཀའི་ཕྱོགས་ནེ་མོ་མེན་ཊོ་ནང་མཉམ་པོ་ལེ། ཏེ་ན་ཙོགས་ཨི་ཁ་ཕི་ཏོག་ག་ང་དང་སེམས་ཡང་སི་ཕི་ཡ་ཝོ་ལན་ཊིར་སིང་གར་མང་པོ་ཞིག་སྐྱོད་དེ་ནོག། ཏེ་ནེ་ཏེ་ན་ཙོགས་ཕུན་ཚོགས་ཚོགས་ཀར་ཏེ་ནེ་ཨེ་གུ་རུབ་བེན་ཌ་ཉེ་ཞ་སིང་གར་ཚང་མ་ཀ་ནེ་བཞུགས་སེ་ན་མགྱོགས་ས་མགྱོགས་ས་སྐྱོད་ད་མཛད་ལེ། ང་ཞའི་ཆུ་ཤུར་དགོན་ཚོགས་ཀྱི་ཕྱོགས་ནེ་ཉེ་ཞ། ཕུན་ཚོགས་ནོར་བུ་ནོ་མི་ནེ་ཊེཌ་ཀའུན་སི་ལར་ལའང་ཏེ་ནེ་རིན་པོ་ཆེ་མཆོག་གི་ཕྱག་ནེ་གཟེངས་རྟགས་ཏེ་ནེ་མོ་མེན་ཊོ་རྣམས་སུ་མཛད་ཅེས་ལ། ཡང་ཨིན་སྟིང་ནེ་ལ་དྭགས་རང་སྐྱོང་ཚོགས་པའི་ཨེག་ཛི་ཀིའུ་ཊིབ་ཀའུན་སི་ལར་སྐུ་ཞབས་བཀྲ་ཤིས་རྣམ་རྒྱལ་ཡག་ཟི་ལའང་ཞུ་བ་ཕུལ་ལེན་ཞུ། རིན་པོ་ཆེ་མཆོག་གི་ཕྱག་ནེ་ཏེ་ནེ་མོ་མེན་ཊོ་རྣམས་སུ་མཛད་ཅེས་ལ། ལ་དྭགས་རང་སྐྱོང་ཚོགས་པའི་ཨེག་ཛི་ཀིའུ་ཊིབ་ཀའུན་སི་ལར་བཀྲ་ཤིས་རྣམ་རྒྱལ་ཡག་ཟི་ལ་ཞུ་བ་ཕུལ་ལེན་ཞུ། རིན་པོ་ཆེ་མཆོག་གི་ཕྱག་ནེ་ཏེ་ནེ་མོ་མེན་ཊོ་རྣམས་སུ་མཛད་ཅེས་ལ། ཡེ་ནེ་ཀ་ཟུག་ཅོ། ཡ། ཨ་ཅི་ཅི། ཏེ་ནེ་ཨིན་སྟིང་ནེ་སྐྱབས་རྗེ་འབྲུག་པ་རིན་པོ་ཆེ། སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་མཆོག་ག་བཀའ་འདྲི་ཞུ་ཡིན་ཇུ། ཏེ་ནེ་རིན་པོ་ཆེ་མཆོག་གི་ཕྱག་ནེ་མོ་མེན་ཊོ་བསྣམས་ས་མཛད་ཅེས་ལ། ཡ་ད་ཅུ་སང་ད་ཏོ་ད་རན་སང་། मछली जल की है रानी। ཏེ་ནེ་ཨི་སྟིང་ནེ་ལ་དྭགས་སི་ཧོན་ར་ཡོག་ནེ་ཚུགས་པའི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ལའང་ཞུ་བ་ཕུལ་ཡིན་ཇུ། རིན་པོ་ཆེ་མཆོག་གི་ཕྱག་ནེ་ཏེ་ནེ་མོ་མེན་ཊོ་བསྣམས་ས་མཛད་ཅེས་ལ། ལ་དྭགས་སི་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལེ། ཏེ་ནེ་ཨི་སྟིང་ནེ་ལ་དྭགས་རང་སྐྱོང་ཚོགས་པའི་དེད་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ལའང་ཞུ་བ་ཕུལ་ཡིན་ཇུ། ཏེ་ནེ་སྐྱབས་མགོན་རིན་པོ་ཆེ་མཆོག་གི་ཕྱག་ནེ། སུ་དང་ལོ་ལི་པོབ། ཅོག་ལེཊ་སུ་དང་། ཐེང་ཀྱུ་ཟེར། ཨ་ཅེ་ཉིས་ཀ་ཐེང་ཀྱུ་ཟེར། Very good. चलता है, नीचे बेबी सोता है, सोते सोते भूख लगी, खा लो बेटा मूंगफली, मूंगफली में दाना नहीं, तुम्हारा मामा नहीं। ཏེ་ནེ་ལ་དྭགས་དབུས་གཞུང་མངའ་སྡེ་ཏེ་ནེ་སྲིད་སྐྱོང་གཞོན་པ་ཏེ་ནེ་སྐུ་ཞབས་ལེཕ་ཊེ་ནེན་ཊ་ག་ཝར་ནར་ཤྲི་རཱ་དྷ་ཀྲིཤ་ན་མ་ཐུར་ལེ་ཏེ་ནེ་ང་དང་མོ་མེན་ཊོ་ང་དང་ལེ་ཨ་ཕུ། ནོ་ནོ་ལེ་གུན་ཇུ་ལེ། ཡ་དེ་རིང་གོ་གི་རིན་ཕརསྟ་ཌེ་ལག་ཚོ་ཙམ་ཚུགས་པིན། ཡ་ལེ། ནོ་ནོ་ཙམ་ཚུགས་པིན། ངས་ད་མ་ནེ་ཡ་ལེ་ཕེབས་སོང་ང་སྐྱེས་པིན། དེ་ནི་ང་རང་ 30 ཙམ་ཅིག་ང་རང་ཚུགས་སོང་ཡ་ལེ། ཡ། ངས་ད་རུང་གན་ཊ་ཕྱེད་གཉིས་ཤིག་ཚུགས་ཅེས་ཡ་ལེ་ཙམ་ཞིག་ཚར་ན། ཡ་ཝེ་རི་གུཌ། ཡ་ནོ་ནོ་རིག་འཛིན་ནི་ཙམ་ཚུགས་སོང་། 260 ཡ་ལེ་དྲག་པོ་ཡ་ལེ། ཡ་ཡ། The next morning. སི་ཊུ་ཌེནཊ་ཙམ་ཞིག་ཡོད། དེ་ནས་དགེ་རྒན་ཙམ་ཞིག་ཡོད། ང་ཚོ་ཚང་མ་ཚོགས་ནས་དེ་ཚོ་འདི་ལ་བཀྲ་ཤིས་བདེ་ལེགས། མེ་ཌམ་ལེ།